ଜାଣନ୍ତି ଆଜି ଆମ ଘରେ ଆରିସା ପିଠା ଛାଣା ହେଉଥିଲା। ତ ଆରିସା ପିଠା ଛାଣା ହେବାର ଦେଖିକି ମାଆଙ୍କୁ ମୁଁ କହିଲି, ମା ସେଇ କରେଇରେ ମକା ଗୁଡ଼ିକୁ ମଞ୍ଜି ଗୁଡ଼ିକୁ ମୁଁ ରଖିଥିଲି ଫ୍ରିଜ୍ରେ, ତାକୁ ଗ୍ରାଇଣ୍ଡିଙ୍ଗ କରିକି ପିଠା କରିନେବା। ତ ମାଆ କହିଲେ ହଉ ଠିକ୍ ଅଛି। ସାଙ୍ଗେ ସାଙ୍ଗେ ସେଇ ମକାକୁ ମୁଁ ଗ୍ରାଇଣ୍ଡିଙ୍ଗ କରିନେଲି। ଗ୍ରାଇଣ୍ଡିଙ୍ଗ କରିକି ତାକୁ କରେଇ ଉପରେ ଦେଇନେଲି। ଯେମିତି ଆମର ଆରିସା ପିଠା ହେଇସାରିଲା ତାକୁ କରେଇ ଉପରେ ଦେଇନେଲି। ଆଉ ସେଥିରେ ସ୍ୱାଦ ପାଇଁ ଲୁଣ ଆଉ ମିଠା ପାଇଁ ଆଉ ଚିନି ଏଡ଼୍ କରିନେଲି। ଫୁଟିଗଲା ପରେ ସେଥିରେ ଆଣ ଦେଇକି ଆଉ ଚୁନା ଦେଇକି ବଢ଼ିଆକି ଖଳି ତିଆରି କରିନେଲୁ। ଆଉ ତାହାକୁ ଆମେ ବଢ଼ିଆକି ଦଳିକି गोटे छोट छोट बॉल करके बेली नेलु। बेली सारिकी से आमे जो पूर करके रखी ताकू एड करके आमे फार्म पिठार बढ़िया की काटी नेलु। एते सुंदर भाव में आम पिठा देखापी होता माने कौन कहबी, बहुत सुंदर देखा जाउथला। जेमिति खाइबा मते बहुत टेस्टी होता। आपण चाहिए जदि फार्म पिठा नाही नि तेबे खाली एमती बेलिकी ताकू करि परिबे, साइड रु प्रेस करके बढ़िया हो जिवो। आउ जहाँ किछि लास्ट को बळिला आमे ताकू मधे आउ किछि काकर छाणी नेलु। बहुत टेस्टी होता। आपण मते बनै खातु, निश्चित भल लागिवो।